ܓܘܓܪܦܝܐ، 12 ܣܦܪܝܐ. ܒܬ ܕܥܪܚ ܚܕ ܓܗܐ ܐܚܪܬܐ ܡܢܗܪܢ ܠܐܘܐ ܣܟܝܡܐ ܕܝܠܗ ܬܐܘܪܝܐ ܕVan Tunen، ܟܡ ܡܚܟܪܢ بحث ܕܪܫܐ ܕܥܒܪܗ. ܐܟܐ ܬܪܩܝܡܐ ܕܚܕ ܠܗ ܦܝܫܐ. ܚܘܪܘܬܐ، ܐܘܐ ܕܘܟܢ̈ܐ ܚܘܪ̈ܐ ܕܝܬܘܢ ܒܚܙܝܐ، ܕܝܠܗ ܚܘܕܪܢܐ ܕܡܕܝܢܬܐ، ܐܢܐ ܕܘܟܢ̈ܐ ܝܪܚ ܝܪܚ. ܐܟܐ ܝܠܗ ܩܢܝܬܐ ܕܝܬ ܓܘܗ ܙܪܥܬܐ ܕܝܪܩܘܢ̈ܐ ܘܬܦܪܝܬܐ ܕܚܘܪܘܝܬܐ. ܕܬܪܝ ܐܢܐ ܛܦ̈ܐ ܣܡܘܩ̈ܐ ܕܝܬܘܢ ܒܚܙܝܐ، ܐܢܐ ܛܦ̈ܐ ܣܡܘܩ̈ܐ ܡܛܦܨܢܝ ܥܒ̈ܐ، ܕܘܟܢ̈ܐ ܙܪܥܝ ܓܘܗ ܥܒ̈ܐ، ܝܗܘܐ ܚܘܕܪܢܐ ܕܡܕܝܢܬܐ. ܕܬܠܬܐ ܐܝܬܢ ܐܢܐ ܢܘܩܙ̈ܐ ܝܪܘܩ̈ܐ، ܐܢܐ ܝܠܗܝ ܦܢܝܬܐ ܕܝܗܘܐ ܓܘܗ ܙܪܥܬܐ ܕܦܪ̈ܕܐ ܘܡܥܒܪܝ ܡܢܗ ܘܕܘܪܬܐ ܕܙܪܥܬܐ. ܐܟܐ ܝܠܗܝ ܙܪܥܬܐ ܕܦܪ̈ܕܐ. ܐܢܐ ܕܐܪܒܥܐ، ܐܢܐ ܡܬܠܝܬܐ ܙܪܥܐ، ܐܢܐ ܝܠܗ ܦܢܝܬܐ ܕܛܦܨܢܝ ܙܪܥܬܐ ܕܦܪ̈ܕܐ ܥܡ ܪܥܝܘܬܐ. ܗܡ ܦܪ̈ܕܐ ܙܪܥܝ ܠܐܟܐ ܘܗܡ ܪܥܝܘܬܐ ܕܚܝܘܬܐ ܠܐܟܐ. ܐܝܬܢ ܐܢܐ ܕܝܠܗ ܡܚܨܠܝܘܢ̈ܐ ܝܪܘܩ̈ܐ، ܛܦܨܢܝ ܙܪܥܬܐ ܕܦܪ̈ܕܐ، ܙܪܥܬܐ ܪܘܝܚܬܐ. ܐܢܐ ܦܢܝܬܐ ܝܠܗܝ ܐܟܐ ܙܪܥܬܐ ܪܘܝܚܬܐ ܝܗܘܐ ܦܪ̈ܕܐ. ܘܡܢܕܝ ܐܚܪܝܐ ܐܝܬܢ ܕܐܫܬܐ، ܐܟܐ ܝܠܗ ܪܥܝܘܬܐ ܕܝܠܗ ܒܪܝܐ ܕܡܕܝܢܬܐ ܕܟܠܗ. ܒܪܝܐ ܕܡܕܝܢܬܐ. ܐܘܐ ܝܗܘܐ ܬܐܘܪܝܐ ܕVan Tunen، ܒܫܒܩܐ بحث. ܐܢܐ ܪܘܚ̈ܐ ܕܝܠܗ ܒܬܟܪܐ ܠܐܟܐ ܬܐܘܪܝܐ ܕVan Tunen، ܠܡܐ ܦܝܫܠܗ ܚܫܝܒܐ؟ ܦܝܫܠܗ ܚܫܝܒܐ ܐܢܐ ܪܘܚ̈ܐ ܥܠ ܐܣܐ ܕܢܦܩܬܐ ܕܡܫܢܝܬܐ، كلفة النقل. ܘܐܘܐ ܐܣܐ ܝܠܗ ܕܚܕ ܓܪܐ ܓܘܪܐ ܓܘ ܬܚܦܬܐ ܕܫܘܦܐ ܕܫܚܡܠܐ ܙܪܥܬܢܝܐ، ܝܥܢܝ موقع الاستثمار الزراعي. ܕܐܟܝ؟ ܐܪܥܬܐ ܩܪܝܒܐ ܡܢ ܡܕܝܢܬܐ ܗܘܐ ܢܦܩܬܐ ܕܡܫܢܝܬܐ ܓܘܗ ܟܘܦܐ. ܗܘܐ ܩܘܪܒܐ ܕܡܕܝܢܬܐ ܐܢܐ ܐܪܥܬܐ، ܢܦܩܬܐ ܕܡܫܢܝܬܐ ܕܥܠܬܐ ܗܘܐ ܟܘܦܐ. ܡܢ ܗܕܟ ܐܙܝܐ ܛܝܡܐ ܕܐܢܐ ܐܪܥܬܐ. ܘܠܐ ܕܦܝܫܝ ܙܪܝܥܐ ܒܥܠܬܐ ܪܡܢܐ ܛܝܡܐ ܐܝܟ ܝܪܩܘܢ̈ܐ ܘܚܘܪܘܝܬܐ. ܬܕܡܐ؟ ܬܕܛܥܢܝ ܬܕܡܚܡܠܝ ܢܦܩܬܐ ܕܡܫܢܝܬܐ ܕܗܘܝ ܟܘܦܐ ܠܐܟܐ. ܙܝܕ ܛܝܡܐ ܕܝܗܝ، بما أنه ܛܝܡܐ ܕܐܪܥܐ ܪܡܬܐ ܝܠܗ، فܡܢ ܗܕܟ ܘܠܐ ܬܙܪܥܝ ܐܢܐ ܥܠܬܐ ܕܗܘܝ ܪܡܐ ܛܝܡܐ ܕܝܗܝ. ܩܕ ܫܪܪ ܥܠܝܐ ܕܟܘܝܠܐ، ܚܕ، ܝܥܢܝ ܟܘܝܠܐ ܪܒܐ ܕܗܘܐ ܓܘܗ ܠܐܟܐ، ܡܢ ܫܚܡܠܐ، ܐܘ ܒܐܡܪܚ ܡܢ ܫܚܡܠܐ ܕܐܢ ܦܢܝܬܐ، ܘܠܐ ܕܬܒܥܝ ܓܘܗ ܐܘܪܚܐ ܒܬ ܦܝܫܐ ܐܡܝܪܬܐ ܙܪܥܬܐ ܚܨܬܐ، ܝܥܢܝ زراعة كثيفة، ܝܥܢܝ ܕܠܐ ܫܒܩܝ ܫܘ ܕܘܟܬܐ ܐܠܐ ܙܪܥܝ ܠܗ ܐܘ ܥܒܕܝ ܠܗ ܫܚܡܠܐ ܓܘܗ، ܥܒܕܝ ܠܗ استثمار. ܐܝܐ بالنسبة ܠܦܢܝܬܐ ܐܘ ܕܝܠܗ ܓܘܗ ܐܪܥܬܐ ܩܘܪܒܐ ܡܢ ܫܘܩܐ. ܐܠܐ ܒܗܦܟܐ ܠܐܪܥܬܐ ܕܗܘܝ ܪܚܩܐ ܡܢ ܡܕܝܢܬܐ. ܬܡܐ ܣܒܒ ܪܝܡܝ ܢܦܩܬܐ ܕܡܫܢܝܬܐ ܒܐܪܥܬܐ ܪܚܝܩܐ ܒܚܡܝܬ ܡܢ ܡܕܝܢܬܐ. ܢܦܩܬܐ ܕܡܫܢܝܬܐ ܐܪܥܬܐ ܪܚܩܐ ܡܢ ܡܕܝܢܬܐ ܗܘܝ ܢܦܩܬܐ ܪܘܡܐ. ܡܢ ܗܕܟ ܦܝܫܝ ܫܘܚܡܠܗ ܙܪܝܥܐ ܒܥܠܬܐ ܢܦܩܬܐ ܕܫܢܝܬܐ ܗܘܝ ܟܘܦܐ ܒܚܡܘܬܐ ܠܝܩܪܐ ܕܝܗܝ. ܡܐܟ ܦܪ̈ܕܐ، ܚܛ̈ܐ ܘܨܠ̈ܐ ܘܐܚܪ̈ܢܐ ܕܝܠܗ ܩܠܘܠܐ، ܡܢ ܗܕܟ ܬܒܥܝ ܓܘܗ ܦܪܣܝ ܓܘܗ ܙܪܥܬܐ ܪܘܚܬܐ، ܝܥܢܝ مساحات زراعة واسعة ܗܘܝ ܓܘܗ ܠܐܟܐ. ܐܝܐ بالنسبة ܠܢܦܩܬܐ ܕܡܫܢܝܬܐ. ܐܘܪܚܐ ܕܡܫܢܝܬܐ ܕܐܟܝ ܗܘܝܐ؟ ܐܦ ܐܘܪܚܐ ܕܡܫܢܝܬܐ ܦܝܫܐ ܡܘܦܠܚܬܐ ܟܘܫܢܝܬܐ ܕܐܢܐ ܥܠܠ̈ܐ، ܐܝܬ ܡܥܒܕܢܘܬܐ ܒܚܠܦܬܐ ܨܘܪܬܐ ܕܪܘܚܐ ܚܘܕܪܢܝܐ ܡܘܕܟܪܐ. ܕܐܟܝ؟ ܡܣܒܒ ܐܝܬ، ܕܐܟܝ ܕܫܩܠ ܠܗ ܡܚܟܪܢ بحثܝ، ܐܝܬ ܐܘܪ̈ܚܬܐ ܡܫܘܚܠܦܐ ܟܘܫܢܝܬܐ، ܐܝܬ ܒܪܝܝܐ، ܐܝܬ ܝܡܝܐ، ܐܝܬܢܝ ܐܪܥܝܐ. ܒܐܝܟܢܝܘܬܐ ܕܐܝܬܘܬܐ ܕܐܘܪܚܐ ܢܗܪܝܬܐ، ܫܩܠܐ ܪܘܚܐ ܐܣܟܝܡܐ ܝܘܪܟܝܐ، ܒܕܪܚ ܠܗ ܐܣܟܝܡܐ ܚܘܪܐ. ܢܗܪܐ، ܐܣܟܝܡܐ ܕܝܗ ܝܘܪܟܝܐ ܝܠܗ، ܛܘܠܝ ܝܠܗ. ܐܝܟ ܕܟܡܫܢܐ ܓܘܗ ܡܥܠܢܘܬܐ، محاصيل، ܡܫܢܝ ܠܗ ܟܘ ܢܗܪܐ، ܠܐ ܓܕ ܡܡܛܝ ܠܗ ܠܡܕܝܢܬܐ. ܘܕܝܠܗ ܐܪܙܢ، ܡܫܢܝܬܐ ܟܘ، ܝܥܢܝ ܟܘ ܡܝܐ. ܘܬܡܐ ܗܡ ܫܩܠܐ ܐܣܟܝܡܐ ܝܘܪܟܝܐ، ܣܒܒ ܡܬܚ ܒܡܬܚܬܐ ܕܢܗܪܐ ܠܒܨܘܪܘܬܐ ܕܡܫܢܝܬܐ ܒܝܗ. ܡܫܢܝܬܐ ܒܝܗ ܒܨܘܪܬܐ ܗܘܝܐ ܠܐܟܐ. ܬܕ ܡܦܠܛܚ ܠܗ ܬܩܘܠܘܬܐ ܕܩܢܝܬܐ، معادلة الربح ܕܐܟܝ ܗܘܝܐ. ܩܢܝܬܐ ܐܝܐ ܝܠܗ، ܝܠܗ ܕܡܝܐ ܕܡܦܪܝܢܘܝܬܐ، قيمة المنتجات. ܡܒܨܪܚ ܡܢܗ ܢܦܩܬܐ ܕܬܦܪܝܬܐ زائد ܢܦܩܬܐ ܕܡܫܢܝܬܐ. ܐܢܐ ܬܪܘܝ ܢܦܩܬܐ، ܢܦܩܬܐ ܕܬܦܪܝܬܐ ܕإنتاج ܘܡܫܢܝܬܐ، ܒܫܩܠܚ ܠܗ، ܡܒܨܪܚ ܠܗ ܡܢ ܕܡܝܐ ܕܡܦܪܝܢܘܬܐ، ܘܗܕܟ ܡܛܚ ܒܚܪܬܐ ܠܩܢܝܬܐ. ܐܝܬܢ ܡܝܕܥܬܐ ܕܙܒܢܬܐ. ܙܒܢܬܐ ܡܐ ܝܠܗ، ܘܡܐ ܝܠܗ ܣܘܟܠܐ ܕܝܗ، ܡܝܕܥܬܐ ܕܝܗ؟ ܝܠܗ ܟܘܢܫܐ ܕܥܒܕܘܝܬܐ ܕܥܒܪܝ ܓܘ ܡܫܢܝܬܐ ܕܕܓܪܬܐ ܡܢ ܦܢܝܬܐ ܕܬܦܪܝܬܐ ܠܦܢܝܬܐ ܕܢܘܒܬܐ. ܝܠܗ ܟܠܗ ܥܒܕܝܬܐ، ܟܠܗ فعاليات ܕܝܠܗ ܐܣܝܪ̈ܐ ܓܘ ܡܫܢܝܬܐ ܕܕܓܪܬܐ، بضائع، ܡܢ ܕܘܟܬܐ ܕܥܒܕܝ ܠܗ ܬܦܪܝܬܐ ܕإنتاج ܗܠ ܦܢܝܬܐ ܕܢܘܒܬܐ، ܝܥܢܝ ܫܘܩܐ، ܥܒܕܝܬܐ. ܥܒܪ ܡܢ ܟܠ ܕܐܗܐ ܛܝܒܬܐ ܕܥܠܬܐ، ܝܥܢܝ أعداد، ܡܕܪܘܣܐ، ܐܝܟ ܐܬܫܢܬܝ، ܛܟܣܬܝ، ܝܥܢܝ تصنيف، تنظيم، ܕܪܓܢܬܝ، تدريج، ܠܦܘܬ ܥܓܪܐ ܕܝܗ، ܝܥܢܝ ܡܬܝ ܡܢܕܝܢ̈ܐ ܓܘܪ̈ܐ ܒܫܬܐ ܘܬܕܟ ܡܢܕܝܢ̈ܐ ܙܥܘܪ̈ܐ ܒܪܫܐ، ܩܦܙܬܝ، الخزن، ܘتعبئة، ܡܠܝܬܝ. ܘܐܝܬ ܠܗ ܡܥܒܕܢܘܬܐ ܐܝܟ ܢܓܙܢܐ ܠܙܝܕܬܐ ܕܬܦܪܝܬܐ. ܬܡܐ؟ ܣܒܒ ܐܢܐ ܟܠ ܐܢܐ ܥܒܕܝܬ̈ܐ ܕܩܝܡܝ ܓܘܝܗܝ ܝܠܗ ܚܕ ܡܪܟܙܢܐ ܬܕ ܡܙܝܕ ܬܦܪܝܬܐ. ܣܒܒ ܡܥܒܕܢܐ ܕܚܙܐ ܠܗ ܡܢܕܝ ܫܟܠܢܐ ܘܬܙܐ ܡܢ ܟܠ ܐܢܐ ܩܡ ܥܝܢܐ، ܝܥܢܝ ܕܚܙܐ ܠܗ ܡܢ ܕܐܢܝ ܡܢܕܝܢ̈ܐ ܕܟܡ ܬܩܪܚ ܠܗܝ، ܗܠܒܬ ܒܬ ܗܘܐ ܒܘܫ ܒܬ ܐܙܠ ܓܠܕܐ، ܥܠܬ̈ܐ ܒܘܫ ܐܙܠܝ ܓܠܕܐ، ܒܘܫ ܡܨܪܦܝ، ܒܘܫ ܦܝܫܝ ܡܙܘܒܢܐ ܓܠܕܐ. ܝܥܢܝ ܝܠܗ ܚܕ ܡܪܟܙܢܐ ܠܙܝܕܬܐ ܕܬܦܪܝܬܐ. ܐܠܐ ܒܘܬ ܡܫܢܝܬܐ، ܡܝܕܥ ܡܐ ܝܠܗ ܡܫܢܝܬܐ، ܝܠܗ ܣܘܟܠܐ ܕܝܠܗ ܡܫܢܝܬܐ ܕܫܦܝܥܐ ܡܢ ܬܦܪܝܬܐ ܕܡܙܪܥܝܬܐ ܠܡܘܒܕܢܐ. ܝܥܢܝ ܡܢܕܝ ܕܝܠܗ ܙܝܕܐ ܫܦܝܥܐ ܡܢ ܬܦܪܝܬܐ ܕܡܙܪܥܝܬܐ ܡܫܢܝ ܠܗ ܠܡܘܒܕܢܐ، المستهلك. ܘܐܬܫܢܝ ܐܘܪ̈ܚܬܐ ܠܒܘܬ ܟܢܘܬܐ ܕܥܠܬ̈ܐ ܕܦܝܫܝ ܡܫܘܢܝܐ. ܐܘܪ̈ܚܬܐ ܕܡܫܢܝܬܐ ܗܡ ܦܝܫܝ، ܝܥܢܝ ܫܟܠܐ ܫܟܠܐ ܝܠܗ ܠܦܘܬ ܟܝܢܘܬܐ ܕܥܠܬ̈ܐ، ܡܐ ܝܠܗ طبيعة المنتجات. ܐܢ ܕܝܠܗ ܣܪܗܒܐ ܕܚܪܒܬܐ ܝܢ ܐܢ ܕܝܠܗ ܒܪܝܙܐ مثلا، ܐܝܟ ܛܘܦܣܐ. ܐܝܟ ܛܘܦܣܐ ܐܝܬܢ ܕܝܠܗ ܒܬܟܪܐ ܠܐܟܐ، ܩܡ ܫܢܝܬܐ ܡܦܪܝܢܬܐ ܩܠܘܠܐ ܕܚܪܒܬܐ، ܐܝܬ ܚܕܟܡܐ ܡܦܪܝܢܬܐ ܩܠܘܠܐ ܚܪܒܝ، ܓܠܕܐ ܚܪܒܝ. ܐܝܟ ܝܪܩܘܢ̈ܐ ܘܡܦܪܝܢܬܐ ܕܚܘܪܝܬܐ، ܘܠܐ ܡܢ ܡܫܢܝܬܝܗܝ ܡܣܪܗܒܬܐ، ܝܥܢܝ ܐܘ ܬܢܝܬܐ، ܬܢܝܢܬܐ. ܓܪܓ ܐܬܝ ܡܫܢܘܝܐ ܒܓܠܕܐ ܒܣܘܪܗܒܐ ܘܬܢܝܢܬܐ، متكرر ܗܘܐ، ܬܕ ܠܐ ܚܪܒܝ. ܘܐܢ ܠܐ ܒܪܐ ܐܘܪ̈ܚܬܐ ܕܡܫܢܝܬܐ ܓܠܕܐ، ܐܗܐ ܒܬ ܚܪܒܝ، ܘܦܝܫܐ ܡܪ ܠܐܟܐ ܥܣܩܢܐ ܫܚܡܬܐ ܕܐܪܥܐ ܩܪܘܒܬܐ ܡܢ ܩܢܛܪܘܢ ܢܘܒܬܐ. ܘܠܐ ܕܗܘܐ ܐܘܪ̈ܚܬܐ ܫܢܝܬܐ ܩܠܘܠܐ ܘܐܪܙܢ. ܐܗܐ ܐܬܫܢܬܐ ܡܢ ܬܦܪܝܬܐ ܠܐ ܝܠܗ ܬܪܝܨܐ ܐܝܟ ܩܐ ܦܪܕܐ. ܦܪܕܐ، ܚܛܐ، حبوب ܝܥܢܝ، ܠܐ ܝܠܗ ܡܫܢܝܬܐ ܩܠܘܠܐ ܓܠܕܐ. ܣܒܒ ܒܪܝܙܐ ܝܠܗ، ܠܐ ܗܝ ܡܠܐ ܡܫܢܝ ܠܗ ܪܚܩܝܬܐ ܪܒܐ ܝܪܝܟܐ. ܐܝܟ ܡܦܠܚܝ ܓܘ ܡܫܢܝܬܐ ܒܘܫ ܪܒܐ، ܝܥܢܝ ܡܨܥܝ ܦܪܝܫܐ. ܚܕܟܡܐ ܡܢܝܗܝ ܗܘܝ ܢܝܚܐ ܡܐܟ ܡܫܢܝܬܐ ܝܡܝܬܐ، النقل المائي، البحري، ܥܒܕ ܠܗ ܡܨܝܢܬܐ ܩܐ ܫܚܡܠܬܐ ܕܐܪܥܐ ܒܙܪܥܬܐ ܕܦܪܕܐ ܥܠ ܪܚܩܝܬܐ ܕ2000 ܟܝܠܘܡܬܪ ܡܢ ܩܢܛܪܘܢܐ ܕܫܘܩܝܗܝ. ܝܥܢܝ ܚܛܐ ܡܨܝ ܫܢܝܬܝܗܝ ܠܐܘܪ̈ܚܬܐ ܪܚܩܐ ܡܛܝ 2000 ܟܝܠܘܡܬܪ، ܘܠܐ ܐܬܝܐ ܫܘܡ ܡܢܕܝ ܠܐ ܚܪܒܝ ܘܠܐ ܡܢܕܝ ܣܒܒ ܕܝܠܗ ܒܪܝܙܐ. ܐܝܟ ܕܐܝܬܢ ܓܘ ܐܘܣܬܪܠܝܐ. ܐܘܣܬܪܠܝܐ ܝܠܗ ܦܢܝܬܐ ܬܦܪܝܬܐ ܕܚܛܐ. ܫܘܩܐ ܕܝܗ ܐܝܟܐ ܝܠܗ؟ ܝܘܪܘܦ. ܐܝܟܐ ܝܠܗ؟ ܪܚܩܐ ܒ2000 ܟܝܠܘܡܬܪ. ܡܫܢܝ ܠܗ ܓܘ ܝܡܐ. ܒܡܐܡܪܐ ܐܚܪܢܐ، ܐܝܬܢ ܬܪܝ ܡܢܕܝܢ̈ܐ. ܠܐܕܫܐ ܕܡܨܥܕ ܡܫܢܝܬܐ، ܡܐ ܝܠܗ نوعية ܕܝܗ، واسطة نقل، ܘܢܦܩܬܐ ܕܝܗ ܐܝܬ ܡܥܒܕܢܘܬܐ ܒܐܡܝܢܘܬܐ ܕܬܦܪܝܬܐ ܙܪܥܬܢܝܬܐ ܘܡܪܘܚܬܐ ܕܪܘܚܐ. ܒܬ ܬܦܪܝܬܐ ܙܪܥܬܢܝܬܐ ܕܐܡܝܢܬܐ مستمر، ܘܬܘܝܐ ܪܘܚܬܐ، ܓܪܓ ܗܘܐ ܐܕܫܐ ܕܡܨܥܕ ܫܢܝܬܐ ܗܘܐ ܫܟܠ ܫܟܠ ܐܣܟܝܡܐ ܡܫܘܚܠܦ، ܝܥܢܝ ܪܒܐ ܗܘܐ، ܘܢܦܩܬܐ ܕܝܗ، ܐܢ ܗܘܐ ܒܨܘܪܐ، ܐܢ ܗܘܐ ܪܡܐ، ܐܢܝ ܥܒܕܝ ܡܥܒܕܢܘܬܐ ܥܠ ܕܗܝ ܬܦܪܝܬܐ ܙܪܥܬܢܝܬܐ. ܒܐܙܚ ܠܡܢܕܝ ܕܬܠܬܐ ܡܢ ܥܡܘܠ̈ܐ ܒܪܢܫܝ̈ܐ ܕܝܘܬ ܡܥܒܕܢܘܬܐ ܥܠ ܙܪܥܬܐ ܝܠܗ ܣܝܣܘܬܐ ܘܩܢܘܢ̈ܐ ܫܘܠܛܢܝ̈ܐ. ܣܝܣܘܝܬ̈ܐ ܫܘܠܛܢܝ̈ܐ، ܡܐ ܕܦܝܫܝ ܢܡܘܣܐ ܡܢ ܩܢܘܢ̈ܐ ܕܡܥܒܕܬܐ ܓܘܪܬܐ، ܡܥܒܕܢܘܬܐ ܓܘܪܬܐ ܥܠ ܚܘܦܛܐ ܙܪܥܬܢܝܐ. ܕܐܟܝ؟ ܦܪܝܫܐܝܬ ܓܘ ܥܕܢܬܐ ܕܫܩܠܝ ܕܘܓܡܐ ܨܘܪܬܐ، ܝܥܢܝ خطط اقتصادية، ܡܐ تخطيط اقتصادي ܕܐܡܪܝ ܠܗ، ܐܬܪܢ عراق. ܕܐܟܝ ܣܝܣܘܬܐ ܘܩܢܘܢ̈ܐ ܫܘܠܛܢܝ̈ܐ ܝܥܒܕܝ ܡܥܒܕܢܘܬܐ ܓܘ ܚܘܦܛܐ ܙܪܥܬܢܝܐ؟ ܐܝܬܢ ܓܘ ܚܕܟܡܐ ܢܘܩܙ̈ܐ، ܓܘ ܐܪܒܥܐ ܢܘܩܙ̈ܐ. ܡܢܕܝ ܩܕܡܝܐ، ܣܝܣܘܬܐ ܘܩܢܘܢ̈ܐ ܫܘܠܛܢܝ̈ܐ ܬܚܒܝ ܦܚܡܘܬܐ ܕܡܦܐ ܫܘܚܡܠܗ ܡܢ ܐܪ̈ܥܬܐ ܒܥܠܬ̈ܐ ܡܬܚܒ̈ܐ. ܝܥܢܝ ܚܘܟܡܐ ܗܘ ܒܕ ܡܬܚܒ ܡܐ ܕܦܐܫ ܫܘܚܡܠܗ ܡܢ ܐܪ̈ܥܬܐ ܒܥܠܬ̈ܐ ܡܬܚܒ̈ܐ. ܗܘ ܒܐܡܪ ܐܝ ܫܢܬܐ ܗܕܟܐ ܒܙܪܥܬܘ ܡܢ ܦܠܢ ܥܠܠܐ، ܚܛܐ، ܪܙܐ، ܟܬܢܐ، ܚܬܢܐ، ܩܢܝܐ ܫܟܪ ܘܫܪܓܡܐ ܘܡܢܕܝ ܐܚܪܢܐ. ܝܥܢܝ ܚܘܟܡܐ ܒܕ ܡܬܚܒ ܠܐܟܪ̈ܐ ܡܐ ܒܬ ܙܪܥܝ، ܡܐ ܥܠܬ̈ܐ، ܗܘ ܒܕ ܡܬܚܒ ܠܗ. ܡܢܕܝ ܬܪܝ، ܗܡ ܣܝܣܘܬܐ ܘܩܢܘܢ̈ܐ ܫܘܠܛܢܝ̈ܐ ܡܬܚܒܝ ܐܬܫܝܘܬܐ ܕܒܪܙܪ ܡܘܦܠܚܝ. ܐܝܟ ܛܘܦܣܐ، ܚܘܟܡܐ ܡܛܦܣܢܝ ܓܘ ܫܘܬܦܝܬ̈ܐ ܙܪܥܬܢܝ̈ܐ، دوائر زراعية، ܐܢܝ ܩܝܡܝ ܦܠܚܬܐ ܕܒܪܙܪ̈ܐ ܬܐ ܐܟܪ̈ܐ ܕܙܪܥܝ ܠܗ. ܐܢܝ ܡܓܒܝ ܒܪܙܪ̈ܐ ܘܝܗܒܝ ܠܗ ܬܐ ܐܟܪ̈ܐ ܕܙܪܥܝ. ܐܝܟ ܬܘܬܘܢ، ܘܪܕܐ ܝܘܡܐ ܘܟܬܢܐ ܘܚܕܟܡܐ ܐܬܫ̈ܐ ܕܝܪܩܘܢ̈ܐ. ܝܥܢܝ ܚܘܟܡܐ ܝܡܦܠܐ ܠܗ ܒܪܙܪ̈ܐ ܩܐ ܙܪܥܬܐ. ܡܢܕܝ ܬܠܬܐ، ܣܝܣܘܬܐ ܫܘܠܛܢܝܬܐ ܕܡܥܒܕܢܘܬܐ ܥܠ ܐܓܪܐ ܕܡܙܪܥܝܬ̈ܐ، ܡܐ ܕܡܘܣܝ ܠܗ ܡܢ ܩܢܘܢ̈ܐ. ܝܥܢܝ ܐܢܝ ܒܐܡܪܝ ܗܕܟܐ ܒܥܝܚ، ܗܕܟܐ ܐܪ̈ܥܬܐ، ܪܘܝܚܘܬܐ ܐܪ̈ܥܬܐ ܒܥܝܚ ܙܪܥܝ ܠܗ ܓܘ ܦܠܢ ܥܠܠܐ. ܐܢܝ ܒܬ ܡܬܚܒܝ ܐܓܪܐ ܕܡܙܪܥܝܬ̈ܐ. ܘܡܢܕܝ ܐܚܪܢܐ، ܡܢܕܝ ܐܚܪܝܐ، ܡܥܡܪܬܐ ܕܐܪ̈ܥܬܐ ܘܫܚܠܦܬܐ ܕܐܪ̈ܥܬܐ ܙܪܥܬܢܝ̈ܐ ܗܡ ܝܣܪܐ ܓܘ ܣܝܣܘܬܐ ܫܘܠܛܢܝܬܐ. ܐܝܬ ܚܕܟܡܐ ܐܪ̈ܥܬܐ ܓܘ ܚܕܟܡܐ ܐܘܚܕܢܘܬ̈ܐ ܦܝܫܠܗ ܡܬܘܪܨܐ، ܦܝܫܠܗ ܡܥܡܪܐ، ܡܫܘܚܠܦܐ، ܘܟܡ ܥܒܕܝ ܠܗ ܐܪ̈ܥܬܐ ܙܪܥܬܢܝ̈ܐ ܘܠܐ ܗܘܐ ܠܗ ܚܫܝܚܐ. ܟܡ ܡܬܪܨܝ ܠܗ، ܟܡ ܥܒܕܝ ܠܗ ܐܪ̈ܥܬܐ ܙܪܥܬܢܝ̈ܐ، ܡܐ ܕܡܘܣ ܠܗ، ܡܦܘܠܛ ܠܗ ܩܢܘܢ̈ܐ ܘܣܝܣܘܬܐ. ܐܝܟ ܛܘܦܣܐ ܐܝܬܢ ܓܘ ܐܬܪܐ ܕܡܨܪ، ܒܪܝܐ ܟܡ ܡܥܡܪܝ ܠܗ، ܠܐ ܗܘܐ ܠܗ ܚܫܝܚܐ ܠܙܪܥܬܐ، ܡܡܛܐ ܠܗ ܡܝ̈ܐ ܐܠܗ، ܘܦܝܫܠܗ ܙܪܝܥܐ، ܦܝܫܠܗ ܚܫܝܚܐ ܠܙܪܥܬܐ. ܐܝܬܢ ܗܡ ܓܘ ܦܟܣܬܢ، ܐܝܬܢ ܗܡ ܓܘ ܡܥܪܒܐ ܕܝܘܪܘܦ، ܟܡ ܫܚܠܦܝ ܠܗ ܩܘܝܬ̈ܐ ܡܪܙܝ̈ܐ، ܓܪܒܝܐ ܕܡܥܪܒܐ ܕܝܘܪܘܦ. ܩܘܝܬ̈ܐ ܝܠܗ مستنقعات، ܠܐ ܝܠܗ ܚܫܝܚܐ ܠܙܪܥܬܐ، ܟܡ ܡܒܪܙܝ ܠܗ، ܘܟܡ ܥܒܕܝ ܠܗ ܐܪ̈ܥܬܐ ܚܫܝܚܐ، ܘܥܒܕܝ ܠܗ ܐܪ̈ܥܬܐ ܙܪܥܬܢܝ̈ܐ. ܐܢܐ ܬܠܬܐ ܝܗܘܐ ܥܡܘܠ̈ܐ ܒܪܢܫܝ̈ܐ. ܐܝܬܢ ܒܐܙܚ ܠܥܒܘܕ̈ܐ ܚܝܘܬܝ̈ܐ، عوامل حياتية. ܐܦ ܐܢܐ ܥܒܘܕ̈ܐ ܝܥܒܕܝ ܚܕ ܡܥܒܕܢܘܬܐ ܓܘܪܬܐ ܓܘ ܙܪܥܬܐ ܕܥܠܬܐ. ܒܐܬܝ ܡܐܟ ܣܦܝܩܐ ܐܝܬܢ ܬܠܬܐ، ܚܕ ܐܪܒܥܐ ܢܘܩܙ̈ܐ، ܠܐܟܐ ܡܐ ܝܠܗ ܥܒܘܕ̈ܐ ܚܝܘܬܝ̈ܐ، ܐܬܝ ܡܐܟ ܣܦܝܩܐ. ܥܒܘܕ̈ܐ ܚܝܘܬܝ̈ܐ ܚܒܫܝ ܥܠ ܡܪ̈ܥܐ ܥܝܬܢܝ̈ܐ، ܝܥܢܝ أمراض نباتية، ܡܐܟ ܡܐ؟ ܡܐܟ ܙܢܓܪܐ ܕܥܪܣ ܠܩܡܚܐ، الحطة. ܝܥܢܝ صدأ، ܙܢܓܪܐ ܕܒܪܐ ܓܘ ܚܛܐ، ܟܚܪܒܝ ܚܛܐ. ܕܬܪܝ ܐܝܬܢ ܥܠ ܪܚܫܐ، حشرات، ܡܐܟ ܬܘܠܬܐ ܕܓܘܙܐ ܕܟܬܢܐ، ܬܘܠܬܐ ܕܡܚܝܐ ܠܗ ܟܬܢܐ، ܐܡܝ ܡܚܪܒܐ ܠܗ. ܐܝܬܢ ܥܒܘܕܐ ܐܚܪܢܐ ܝܠܗ ܚܘܪܘܬܐ ܕܥܪܣܐ ܠܐܝܠܢܐ ܕܦܝܟܐ. ܛܪܦܐ ܦܝܫܝ ܚܘܪܢܝܐ، ܦܝܠܗ ܚܕ ܡܪܥܐ ܗܘܐ، ܐܡܝ ܡܚܪܒ ܠܗ ܐܝܠܢܐ ܕܦܝܟܐ. ܘܡܢܕܝ ܐܚܪܝܐ ܝܠܗ ܡܪ̈ܥܐ ܚܝܘܝ̈ܐ، أمراض حيوانية. ܐܦ ܚܝܘܐ ܝܛܦܝ ܚܕܟܡܐ ܓܗ̈ܐ ܡܪ̈ܥܐ، ܒܬ ܐܬܚ ܫܩܠܚ ܠܗ ܕܐܗܐ. ܐܬܫ̈ܐ ܕܐܢܝ ܡܪ̈ܥܐ ܘܪܚܫܐ ܚܠܦܝ ܠܦܘܬ ܡܐ؟ ܚܠܦܬܐ ܕܐܝܟܢܝܘܬܐ ܓܘܓܪܦܝܐ ܡܢ ܡܘܙܓܐ ܘܫܢܬܐ ܘܫܪܟܐ. ܝܥܢܝ ܡܘܙܓܐ ܘܫܢܬܐ، ܒܐܡܪܚ المناخ والتضاريس، ܐܢܝ ܐܝܬ ܠܗ ܚܕ ܡܥܒܕܢܘܬܐ، ܐܝܡܐ ܒܬ ܗܘܝ ܚܕ ܡܚܕܘܪܐ ܕܒܪܝ ܐܢܝ ܡܪ̈ܥܐ ܐܘ ܠܐ، ܐܘ ܬܠܩܝ. ܐܝܟ ܛܘܦܣܐ، ܡܚܕܘܪܐ ܒܘܫ ܛܒܐ ܠܦܪܣܬܐ ܕܪܚܫܐ، حشرات، ܐܝܡܐ ܝܠܗ ܐܘ بيئة ܒܘܫ ܛܒܐ ܛܠܗ؟ ܝܠܗ ܐܝܟܢܝܘܬܐ ܕܦܢܝܬ̈ܐ ܫܚܝܢ̈ܐ ܕܡܘܬܪ̈ܐ ܛܝܒ̈ܐ. ܕܗܘܝ ܫܚܝܢ̈ܐ ܘشبه رطب ܗܘܝ، ܕܡܘܬܪ̈ܐ ܛܝܒܢ̈ܐ. ܐܘ ܡܘܙܓܐ ܠܐ ܒܪܐ ܠܗ ܓܘ ܐܬܪ̈ܘܬܐ ܕܡܓܪܒ ܥܪܒܝܐ، ܡܣܒܒ ܕܝܠܗ برية، ܒܪܝܙܐ ܝܠܗ. ܡܢ ܗܕܟ ܗܘܐ ܠܗ ܒܐܡܪܐ ܠܐ ܦܪܣ ܠܗ ܓܘܝܗܝ، ܓܘ ܕܐܢܐ ܦܢܝܬ̈ܐ ܕܡܓܪܒ ܥܪܒܝܐ، مغرب، تونس، جزائر، ܠܐ ܦܪܣ ܠܗ ܓܘܝܗܝ ܕܕܘܐ ܕtsetse. ܐܘ ܕܕܘܐ ܦܝܣܐ ܝܠܗ ܗܡ ܬܐ ܒܪܢܫܐ ܘܗܡ ܬܐ ܚܝܘܐ. ܓܪܐ ܕܥܒܕ ܚܝܘܬܝܐ ܝܓܠܐ ܡܥܒܕܢܘܬܐ ܥܠ ܦܨܠܐ ܙܪܥܬܢܝܐ ܡܢ ܕܥܒܕ ܡܢ ܐܚܪ̈ܢܐ. ܝܥܢܝ ܐܢܐ ܡܢܕܝܢ̈ܐ ܕܟܡ ܬܚܪܚ ܠܗ ܐܢ ܐܪܒܥܐ، ܝܥܒܕ ܚܕ ܐܚܪܢܐ ܐܢ ܒܪܝ ܓܘ ܦܠܢ ܡܢ ܦܢܝܬܐ، ܝܥܒܕ ܐܚܪܢܐ ܓܘܪܐ ܥܠ ܥܠܬܐ ܙܪܥܬܢܝܐ ܘܐܦ ܚܝܘܝܐ. ܝܥܢܝ ܠܐ ܒܣ المحاصيل الزراعية، ܠܐ، ܐܦ ܚܝܘܬܐ. ܐܝܟ ܕܐܝܬܢ ܚܕܟܡܐ ܛܘܦܣ̈ܐ ܠܐܟܐ، ܒܫܢܬܐ ܕ56 ܓܘ ܥܝܪܩ ܦܪܣ ܠܗ ܡܪܥܐ ܕܙܢܓܪܐ ܘܫܚܪܢܬܐ ܕܩܡܚܐ ܕܚܛܐ. ܘܗܕܟ ܡܥܒܕܐ ܗܘܐ ܠܗ ܡܪܐ ܠܐܟܐ ܠܛܠܩܬܐ ܕܬܠܬܐ ܕܥܠܬܐ ܕܩܡܚܐ ܓܘ ܦܢܝܬܐ ܕܓܪܒܝܬܐ، منطقة شمالية ܕܐܬܪܐ، ܓܪܒܝܬܐ، ܘܛܠܩ ܠܗ ܬܠܬܐ ܕܩܡܚܐ ܐܘ ܕܚܛܐ ܒܫܢܬܐ ܕ56 ܓܘ ܥܝܪܩ ܡܣܒܒ ܕܒܪܐ ܠܗ ܐܘܐ ܡܪܥܐ ܙܢܓܪܐ ܘܫܚܪܢܬܐ. ܒܪܝ ܕܡܛܝܐ ܐܢܝ ܐܚܪ̈ܢܐ ܣܚܐ ܕܡܛܝܐ ܓܘܗ ܛܠܩܬܐ ܕܙܪܥܬܐ ܚܕܟܡܐ ܕܘܟܢ̈ܐ ܝܛܠܩܝ ܥܠܬܐ، نهائياً ܝܛܠܩܝ ܟܠܗ. ܐܝܟ ܛܘܦܣܐ ܐܝܬܢ ܓܘ ܣܪܝܠܢܟܐ، ܘܠܡܪܐ ܠܐܟܐ ܛܠܩ ܠܗ ܙܪܥܬܐ ܕܩܗܘܐ ܓܘܗ، ܬܡܘ ܡܣܒܒ ܦܪܣܬܐ ܕܙܢܓܪܐ ܕܩܗܘܐ. ܙܢܓܪܐ ܕܩܗܘܐ، ܗܡ ܩܗܘܐ ܒܪܐ ܠܗ ܓܘܗ ܙܢܓܪܐ. ܙܪܥܬܐ ܕܡܘܙܐ، ܛܘܦܣܐ ܐܚܪܢܐ ܐܝܬܢ. ܫܘܢܐ ܝܠܗ ܙܪܥܬܐ ܕܡܘܙܐ ܡܢ ܡܪ̈ܙܢܐ ܕܐܡܪܝܟܐ ܡܨܥܝܬܐ ܘܡܕܢܚܝܬܐ، ܡܢ ܡܪ̈ܙܢܐ ܕܝܗ ܡܨܥܝܬܐ ܘܡܕܢܚܝܬܐ، ܡܫܘܢܐ ܝܠܗ ܠܡܪ̈ܙܢܐ ܡܥܪܒܝܐ. ܬܡܘ ܡܣܒܒ ܦܪܣ ܠܗ ܡܪܥܐ ܕܡܘܙܐ، ܕܝܠܗ ܓܘ ܡܪܙܐ ܕܒܪܩܩܐ ܕܡܟܣܝܟ، ܓܘ ܐܡܪܝܟܐ ܡܨܥܝܬܐ. ܡܫܘܢܐ ܝܠܗ ܠܒܪܩܩܐ ܕܡܟܣܝܟ ܕܝܠܗ ܓܘ ܡܥܪܒܐ ܕܝܗ. ܐܢܐ بالنسبة ܠܡܪܥܐ. ܠܒܘܬ ܩܡܨܐ ܪܚܫܐ. ܩܡܨܐ ܝܥܒܕ ܢܚܝܢܐ ܓܘܪܐ ܕܐܟܝ ܕܝܕܥܚ ܪܒܐ ܦܢܝܬܐ. ܐܝܬܢ ܐܘ ܐܣܟܝܡܐ ܝܠܗ ܡܦܐ ܕܐܦܪܝܩܝܐ. ܘܠܡܪܐ ܠܐܟܐ ܥܒܕ ܢܚܝܢܐ ܓܘܪܐ ܡܢ ܡܥܪܒܐ، ܝܥܒܕ ܢܚܝܢܐ ܡܢ ܡܥܪܒܐ ܕܐܦܪܝܩܝܐ ܗܠ ܗܢܕ، ܡܛܝ ܗܠ ܡܨܥܕ ܐܣܝܐ، ܥܒܪܬܐ ܒܐܬܪܐ ܥܪܒܝܐ، ܐܢܐ ܦܢܝܬܐ ܐܬܪ̈ܘܬܐ ܥܪܒܝܐ. ܡܢ ܡܥܪܒܐ ܕܐܦܪܝܩܝܐ ܘܝܥܒܪ ܡܛܐ ܠܐܣܝܐ ܗܠ ܩܘܪܒܐ ܕܡܨܥܕ ܐܣܝܐ ܓܘ ܗܢܕ. ܝܥܒܕ ܠܗ ܟܠ ܐܢܐ ܦܢܝܬܐ ܟܡ ܫܚܠܦ ܠܗ، ܝܥܒܕ ܠܗ ܒܪܝܐ. ܐܢܐ ܦܢܝܬܐ ܥܪܨܝ ܩܡܨܐ ܕܒܪܝܐ ܕܝܠܗ ܡܢ ܐܣܝܐ ܒܘܫ ܩܢܛܝܐ، ܒܘܫ ܦܪܝܣܐ، ܫܘܚܠܦ ܠܗ، ܬܢ ܚܕ ܛܘܦܣܐ ܠܐܟܐ. ܫܘܚܠܦ ܠܗ ܚܕ ܐܕܫܐ ܕܩܡܨܐ، ܚܕ ܐܕܫܐ، ܚܕ ܫܟܠܐ ܩܡܨܐ ܠܐ ܝܠܗ ܚܕ ܐܕܫܐ، ܝܠܗ ܪܒܐ ܐܕܫ̈ܐ ܝܠܗ. ܫܘܚܠܦ ܠܗ ܚܕ ܐܕܫܐ ܡܢ ܩܡܨܐ ܪܐܘܠܐ ܣܘܣܐ ܓܘ ܬܘܢܣ، ܠܐ مغرب، ܓܘ ܬܘܢܣ، ܒܫܢܬܐ ܕ55، ܟܡ ܥܒܕ ܠܗ ܐܪܥܬܐ ܒܝܪܐ. ܒܝܪܐ، ܟܡ ܥܒܕ ܠܗ ܐܪܥܐ ܟܘܠ. ܐܝܬܢ ܐܬܪ̈ܘܬܐ ܕܒܪܝ ܓܘܝܗܝ ܐܢܐ ܪܚܫܐ، ܕܦܠܛܝ ܓܘܗ ܐܢܐ ܪܚܫܐ، ܥܒܕ ܠܗ ܫܩܠ ܠܗ ܚܕܟܡܐ ܥܒܘܕ̈ܐ ܕܢܛܪܝ ܐܬܪ̈ܘܬܐ، ܝܥܢܝ ܐܬܪ̈ܘܬܐ ܕܢܛܪܝ ܠܗ ܐܢܐ ܐܪܥܬܐ ܕܝܗ، ܙܪܥܬܐ ܕܝܗ ܡܢ ܕܐܢܐ ܪܚܫܐ، ܡܢ ܩܡܨܐ. ܐܝܬܢ ܩܡ ܚܫ ܚܪܢ ܕܕܘܐ ܬܣܝܣܝ، ܐܝܬ ܚܕ ܩܢܛܐ ܥܠ ܚܝܘܬܐ ܓܘ ܐܦܪܝܩܝܐ، ܬܡܘ ܡܣܒܒ ܝܦܪܣ ܒܝܢܬܝܗܝ ܡܪܥܐ ܫܢܦܐ ܓܘ ܒܪܢܫܐ ܘܓܘ ܚܝܘܐ. ܗܡ ܒܬ ܐܬܚ ܫܩܠܚ ܩܡܚܐ، ܥܠܠܐ ܐܢܢܩܝܐ ܕܝܠܗ ܣܢܝܩܐ ܒܪܢܫܐ ܝܠܗ، ܕܐܝܬ ܚܕ ܐܢܢܩܝܬܐ ܓܘܪܬܐ ܓܘ ܚܝܘܬܐ ܕܝܗ، ܒܬ ܫܩܠܚ ܠܗ، ܒܬ ܫܩܠܚ ܩܡܚܐ ܘܫܩܠܚ ܟܬܢܐ ܒܠܚܘܕ. ܩܡܚܐ ܘܟܬܢܐ ܕܝܠܗ ܬܪܘܝ ܐܢܢܩܝܐ ܓܘ ܚܝܘܬܐ ܕܒܪܢܫܐ. ܫܩܠܚ ܡܢܕܝ ܩܕܡܝܐ، بحث ܕܩܡܚܐ. ܩܡܚܐ ܝܠܗ ܗܘܠܐ ܬܘܪܨܝܐ ܕܝܕܥܚ ܐܣܝܐ ܫܟܝܢܐ ܕܬܒܝܠ. ܡܢ ܗܕܟ ܓܠܐ ܙܪܥܬܐ ܥܠ ܫܠܝܚܘܝܬ̈ܐ ܪܘܝܚܐ. ܘܟܘ ܚܕ ܡܢ ܚܕܐ ܥܠܠܬܐ ܐܚܪܬܐ ܠܐ ܦܝܕܐ ܠܗ، ܠܐ ܡܛܝܐ ܠܗ ܫܠܝܚܘܝܬ̈ܐ ܕܙܪܥܬܐ ܕܝܗ. ܝܥܢܝ ܐܘ ܒܘܫ ܚܛܐ ܝܠܗ ܥܠܠܬܐ ܒܘܫ ܪܘܚܬܐ ܙܪܥܬܐ ܕܝܗ ܡܢ ܟܠ ܐܕܫ̈ܐ ܐܚܪ̈ܢܐ ܕܦܪܕܐ. ܫܩܠܐ ܙܪܥܬܐ ܕܩܡܚܐ، ܐܘ ܕܐܡܪܚ ܕܚܛܐ، ܡܚ ܬܠܬܐ ܕܫܠܝܚܘܝܬ̈ܐ ܡܢܕܝ ܠܐ ܝܢܐ ܠܙܪܥܬܐ ܕܦܪܕܐ ܓܘ ܬܒܝܠ. ܩܡܚܐ ܫܩܠ ܬܠܬܐ ܕܦܪܕܐ ܓܘ ܬܒܝܠ، ܡܢ ܣܪ̈ܐ، ܡܢ ܚܪܬܡܢ̈ܐ، ܒܩܠ̈ܐ ܘܐܚܪ̈ܢܐ. ܐܝܬܢ ܚܕܟܡܐ ܥܡܘܠ̈ܐ، ܐܢܝ ܡܗܝܪܝ ܥܠ ܪܘܚܬܐ ܫܠܝܚܘܝܬ̈ܐ ܙܪܥܬܐ ܕܩܡܚܐ. ܐܡܪܚ ܒܘܩܪܐ، ܡܐ ܝܠܗ ܥܡܘܠ̈ܐ ܕܗܝܪܝ ܐܘ ܕܡܥܕܪܢܝ ܥܠ ܪܘܝܚܘܬܐ ܕܙܪܥܬܐ، ܪܘܝܚܘܬܐ ܕܫܠܝܚܘܝܬ̈ܐ ܕܙܪܥܬܐ ܕܩܡܚܐ ܓܘ ܬܒܝܠ. ܡܢܕܝ ܩܕܡܝܐ ܝܠܗ ܡܨܝܬܐ ܥܠ ܩܒܠܬܐ ܕܐܝܟܢܝܘܬ̈ܐ ܓܘܓܪܦܝ̈ܐ ܦܪ̈ܝܫܐ. ܡܨܐ ܥܒܕ تحمل ܐܝܟܢܝܘܬ̈ܐ ܓܘܓܪܦܝ̈ܐ ܦܪ̈ܝܫܐ. ܐܝܟ ܛܘܦܣܐ، ܡܢ ܕܐܢܝ ܐܝܟܢܝܘܬ̈ܐ، ܡܢܬܝܐ ܙܪܥܬܐ ܓܘ ܦܢܝܬܐ ܕܡܛܝܐ ܟܡܝܘܬܐ ܕܡܛܪܐ ܢܦܝܠܐ ܓܘܗ ܒܝܢ 260 ܡܠܝܡ ܗܠ 760 ܡܠܝܡܬܪ̈ܐ. ܐܢܐ ܟܡܝܘܬ̈ܐ ܕܡܛܪܐ، ܐܢ ܐܬܝ ܡܢ 260 ܠ760 ܡܢܬܝܐ ܙܪܥܬܐ ܕܝܗ. ܐܣܪܚ ܠܗ ܓܘܗ، ܟܡܠܚ ܠܗ نقطة، ܠܐܟܐ ܐܘ ܡܢܬܝܐ ܙܪܥܬܐ ܒܐܝܟܢܝܘܬܐ ܕܕܪܓܐ ܕܚܡܝܡܘܬܐ، ܐܢ ܗܘܝ ܕܪܓܐ ܕܚܡܝܡܘܬܐ ܡܢ ܡܛܪܐ ܚܠܝܦܐ، ܒܣ ܒܫܪܛܐ ܕܠܐ ܒܨܪ ܝܘܪܟܐ ܕܚܡܐ ܕܪܘܝܬܐ ܣܦܝܩܐ ܡܢ ܩܪܨܐ ܕܠܐ ܗܘܐ ܓܘܗ ܨܪ ܠ100 ܝܘܡܢ̈ܐ. ܓܪܓ 100 ܝܘܡܢ̈ܐ ܒܚܡܐ ܕܪܘܝܬܐ ܕܚܛܐ، ܓܪܓ ܠܐ ܗܘܐ ܓܘܗ ܨܪ ܩܪܨܐ. بالنسبة ܠܡܛܪܐ، ܟܠܝܐ ܡܢܕܝܬܐ ܕܙܪܥܬܐ ܥܠ ܡܠܝܘܬܐ ܕܡܛܪܐ ܢܦܝܠܐ ܡܢ ܟܪ ܬܪܝ ܡܢܕܝܢ̈ܐ. ܡܢ ܟܪ ܒܨܘܪܘܬܐ ܕܗܘܓܢܬܐ، قلة التبخر، قلة التبخير، ܘܕܬܪܝ، ܢܦܠܬܐ ܒܫܘܚܠܦܐ ܕܙܪܥܬܐ، ܒܥܕܢܐ ܕܙܪܥܬܐ. ܚܘܪ، ܬܪܝ ܡܢܕܝܢ̈ܐ ܐܝܬܢ ܠܐܟܐ. ܟܐ ܡܛܪܐ، ܡܢܕܝ ܕܝܠܗ ܐܣܝܪܐ ܟܐ ܡܛܪܐ، ܘܠܐ ܗܘܐ ܬܪܝ ܡܢܕܝܢ̈ܐ. ܩܕܡܝܐ ܒܨܘܪܘܬܐ ܕܗܘܓܢܬܐ، ܘܕܬܪܝ ܢܦܠܬܐ ܒܫܘܚܠܦܐ ܐܘ ܒܐܩܡܐ ܐܘ فصل ܕܙܪܥܬܐ. ܒܫܪܛܐ ܕܡܫܪܐ ܚܘܦܛܐ ܒܐܩܡܐ ܬܫܪܝܬܐ، ܒܝܪܚܐ ܕ10، ܕ11، ܘܚܙܬܐ ܒܪܝܐ ܒܫܘܪܝܐ ܕܩܝܛܐ، ܐܝܐ بالنسبة ܠܦܘܬܡܐ ܦܚܡܘܬܐ ܕܩܡܚܐ ܣܬܘܝܐ. ܐܝܬܢ ܬܪܝ ܥܕܢܐ ܕܙܪܥܬܐ ܕܩܡܚܐ، ܚܕ ܡܢܝܗܝ ܐܡܪܝ ܠܗ ܩܡܚܐ ܣܬܘܝܐ. ܡܫܪܐ ܚܘܦܛܐ ܕܝܗ، ܙܪܥܬܐ ܕܝܗ ܒܐܩܡܐ ܬܫܪܝܬܐ، ܘܚܙܬܐ ܒܗܘܐ ܒܫܘܪܝܐ ܕܩܝܛܐ. ܒܗܦܟܐ ܐܝܬܢ ܩܡܚܐ ܐܚܪܢܐ ܐܡܪܝ ܠܗ ܩܡܚܐ ܪܒܝܥܝܐ. ܙܪܥܬܐ ܕܝܗ ܐܝܡܢ ܡܫܪܝܐ؟ ܡܫܪܝܐ ܒܫܘܪܝܐ ܕܪܒܝܥܐ، ܒܫܘܪܝܐ ܕܪܒܝܥܐ ܒܝܪܚܐ 3، 4، ܦܝܫܐ ܚܙܝܕܐ ܒܫܘܠܡܐ ܕܩܝܛܐ، ܒܫܘܠܡܐ ܕܩܝܛܐ. ܐܠܐ ܢܦܠܬܐ ܕܡܛܪܐ ܒܨܘܪܐ، ܐܢ ܗܘܝܐ ܡܛܪܐ ܒܨܘܪܬܐ ܡܢ 260 ܠ760، ܐܢ ܗܘܝܐ ܒܘܫ ܒܨܘܪܐ، ܠܐ ܗܘܐ ܠܗ ܒܨܪܬܐ ܕܬܦܪܝܬܐ ܘܕܒܕܒܬܐ. ܡܐ ܒܬ ܗܘܐ ܓܘ ܬܦܪܝܬܐ ܕܚܛܐ، ܒܬ ܗܘܝܐ ܒܨܪܬܐ ܬܦܪܝܬܐ ܕܝܗ ܐܘ ܕܒܕܒܬܐ ܕܝܗ ܗܘܝܐ. ܝܥܢܝ تذبذب ܗܘܐ ܓܘܗ ܠܐܟܐ. ܡܢܕܝ ܐܚܪܢܐ، بالنسبة ܠܚܡܝܡܘܬܐ ܕܐܟܝ ܐܡܝܪܢ، ܘܠܐ ܓܘ ܐܩܡܐ ܕܪܘܝܬܐ ܕܗܘܐ ܣܦܝܩܐ ܡܢ ܩܪܨܐ ܠ100 ܝܘܡܢ̈ܐ. ܡܢ ܗܕܟ، ܐܢ ܒܪܝܐ ܩܪܨܐ، ܐܢ ܣܛܐ ܠܗ ܐܘ ܟܦܠܗ ܕܪܓܐ ܕܚܡܝܡܘܬܐ، ܡܫܢܝܐ ܙܪܥܬܐ ܕܝܗ ܓܘ ܦܢܝܬܐ ܕܒܨܪ ܓܘܗ ܕܪܓܐ ܕܚܡܝܡܘܬܐ ܕܐܟܝ ܐܡܝܪܢ. ܒܨܪܬܐ ܚܝܠܢܬܐ، ܐܢ ܒܨܪ ܕܪܓܐ ܕܚܡܝܡܘܬܐ ܪܒܐ، ܡܫܢܝܐ ܙܪܥܬܐ ܕܝܗ ܦܐܫ ܩܡܚܐ ܪܒܝܥܝܐ، ܐܩܡܐ ܕܪܒܝܥܐ. ܠܐ ܦܐܫ ܩܡܚܐ ܣܬܘܝܐ، ܐܠܐ ܡܫܢܝܐ ܐܩܡܐ ܕܪܒܝܥܐ ܒܐܝܟܢܝܘܬܐ ܐܢ ܨܠܐ ܠܗ ܕܪܓܐ ܕܚܡܝܡܘܬܐ ܘܒܨܪ ܕܪܓܐ ܕܚܡܝܡܘܬܐ ܪܒܐ، ܒܨܪ ܚܝܠܢܬܐ. ܐܠܐ ܙܪܥܬܐ ܕܩܡܚܐ ܬܥܒܕ ܠܗ ܗܡ ܪܒܐ ܐܢ ܩܦܠܗ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܡܢܗ ܘܦܝܫ ܠܗ ܪܛܝܒܘܬܐ ܥܠܝܬܐ. ܝܥܢܝ ܐܢ ܒܪܐ ܠܗ، ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܠܕܪܓܐ ܥܠܝܐ، ܘܡܢܗ ܪܛܝܒܘܬܐ ܥܠܝܬܐ، ܐܝܟ ܚܕ ܡܢܕܝ ܚܕ ܡܥܒܕܢܘܬܐ ܓܘܪܬܐ ܠܚܛܐ. ܬܡܐ ܡܣܒܒ ܐܘ ܡܘܙܓܐ ܡܛܪܣ ܐܝܟܢܝܘܬܐ ܪܚܝܡܐ ܕܡܚܕܘܪܐ ܠܦܪܣܬܐ ܕܝܥܝܬ̈ܐ ܡܚܡܝ ܦܛܘܪܝܬܐ ܡܪܥܐ. ܝܥܢܝ ܒܪܝ ܓܘܗ ܚܕܟܡܐ نباتات، ܝܥܝܬ̈ܐ، ܐܢ ܝܥܝܬ̈ܐ ܡܚܡܝ ܡܢܗ ܦܛܘܪܝܬܐ ܡܪܥܝܐ ܥܒܕܝ ܡܥܒܕܢܘܬܐ ܓܘܪܬܐ ܥܠ ܚܛܐ. ܡܢ ܗܕܟ ܟܠܝܐ ܙܪܥܬܐ ܕܚܛܐ ܓܘ ܦܢܝܬܐ ܕܦܪܣܝ ܓܘܗ ܡܐܟ ܕܐܢܝ ܐܝܟܢܝܘܬܐ، ܕܐܟܝ ܕܝܠܗ، ܓܘ ܕܐܢܐ ܦܢܝܬܐ ܕܝܠܗ ܒܕܟܪܐ ܠܐܟܐ، ܕܒܪܐ ܠܗ ܓܘ ܬܚܘܒܐ ܕܦܪܣܬܐ ܙܪܥܬܐ ܬܝܡܢܝܬܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܓܘ ܐܡܪܝܟܐ، ܘܬܚܘܒܐ ܓܪܒܝܝܐ ܓܘ ܐܪܓܢܬܝܢ ܓܘ ܐܡܪܝܟܐ ܬܝܡܢܝܬܐ، ܘܬܚܘܒܐ ܡܕܢܚܝܐ ܠܪܘܚܐ ܕܬܦܪܝܬܐ ܓܘ ܗܢܕ ܓܘ ܐܣܝܐ. ܝܥܢܝ ܘܬܚܘܒܐ ܬܝܡܢܝܐ ܠܪܘܚܐ ܕܙܪܥܬܐ ܒܬܝܡܢܐ ܕܨܝܢ ܐܦ ܓܘ ܐܣܝܐ. ܡܣܒܒ ܡܐ؟ ܐܝ ܐܢܐ ܐܝܟܢܝܘܬܐ ܕܐܡܝܪܢ، ܪܝܡܬܐ ܕܕܪܓܐ ܕܚܡܝܡܘܬܐ ܘܪܛܝܒܘܬܐ ܥܠܝܬܐ. ܒܪܐ ܠܗ ܓܘܗ ܕܒܕܒܬܐ ܐܘ ܒܨܘܪܘܬܐ ܕܬܦܪܝܬܐ. ܘܒܪܝܐ ܕܕܠܐ ܥܠܬܐ ܕܛܠܩܬܐ ܕܙܪܥܬܐ ܓܘ ܣܚܐ ܬܝܡܢܐ ܡܕܢܚܝܐ ܕܥܝܪܩ ܠܦܪܣܬܐ ܕܐܢܝ ܐܝܟܢܝܘܬܐ، ܚܕ ܓܗܐ ܒܪܝ ܓܘ ܣܚܐ ܬܝܡܢܐ ܡܕܢܚܝܐ ܕܥܝܪܩ، جنوب شرق من العراق، ܟܐ ܛܠܩ ܐܘ ܟܐ ܒܪܝ ܕܒܕܒܬܐ ܓܘ ܦܪܣܬܐ ܕܚܛܐ، ܙܪܥܬܐ ܕܚܛܐ ܡܣܒܒ ܕܒܪܐ ܠܗ ܬܡܐ ܐܢܐ ܐܝܟܢܝܘܬܐ، ܕܪܓܐ ܕܚܡܝܡܘܬܐ ܥܠܝܬܐ ܘܪܛܝܒܘܬܐ ܥܠܝܬܐ ܠܐܟܐ. ܥܒܘܕܐ ܕܬܪܝ، ܐܘ ܥܡܘܠܐ ܕܬܪܝ، ܡܢ ܥܡܘܠ̈ܐ ܕܪܘܚ ܠܗ ܫܛܝܚܘܬܐ ܕܙܪܥܬܐ ܕܚܛܐ ܝܠܗ ܡܢܬܝܬܐ، ܟܐ ܡܢܬܝܐ ܙܪܥܬܐ ܕܚܛܐ ܒܥܦܪ̈ܐ ܠܐ، ܒܥܦܪ̈ܐ ܦܪ̈ܝܫܐ. ܫܟܠ ܫܟܠ ܕܥܦܪ̈ܐ ܟܐ ܡܢܬܝܐ ܙܪܥܬܐ ܕܝܗ. ܐܠܐ ܥܦܪܐ ܒܘܫ ܛܒܬܐ ܠܙܪܥܬܐ ܗܘܝܐ ܥܦܪܐ ܡܙܝܓܝܐ. ܬܡܐ ܡܣܒܒ ܝܠܗ ܡܪܐ ܨܪܦܬܐ ܛܒܬܐ ܕܡܝܐ، ܡܨܪܦܝ ܡܝܐ ܠܐ ܦܝܫܐ ܡܝܐ ܓܘܗ. ܘܗܡܫܐ ܝܠܗ ܦܘܥܠܐ ܕܩܘܠܘܬܐ ܓܘܗ. ܟܐ ܗܘܐ ܓܘܗ ܕܩܘܠܐ، ܕܝܡܪܝ ܠܗ تفاعل، التعادل ܝܥܢܝ، ܕܩܘܠܐ. ܐܝܐ ܥܦܪܐ ܡܙܝܓܝܐ، ܐܝܬ ܓܘܗ ܒܚܕܟܡܐ ܚܦܪ̈ܐ ܕܝܠܗ ܐܢܢܩܝܬܐ ܬܐ ܚܛ̈ܐ. ܡܟ ܦܣܦܘܪ ܡܐ ܝܗܒܠ؟ ܗܝܪ ܥܠ ܬܪܨܬܐ ܕܦܪ̈ܕܐ. ܦܣܦܘܪ ܗܝܪ ܬܪܨܬܐ ܕܦܪ̈ܕܐ، تكوين حبوب. ܘܢܝܬܪܘܓܝܢ ܡܪܡ ܦܚܡܘܬܐ ܕܦܪܘܬܝܢ ܓܘ ܩܡܚܐ. ܐܝ ܡܪܡ ܦܪܘܬܝܢ ܓܘ ܩܡܚܐ. ܐܝܬ ܥܒܕܐ ܐܚܪܢܐ ܡܗܝܪ ܥܠ ܪܘܝܚܘܬܐ ܕܦܪܣܬܐ ܕܚܛ̈ܐ ܓܘ ܬܒܝܠ. ܡܢܝܗܝ، ܕܐܟܝ ܐܝ ܢܘܩܙܐ ܬܠܬܐ، ܒܨܘܪܘܬܐ ܕܣܢܝܩܘܬܐ ܡܢ ܐܝܕܐ ܦܠܘܚܝܬܐ. ܣܒܒ ܕܝܕܥܚ ܚܛ̈ܐ ܕܝܠܗ ܒܙܪܥܐ ܙܪܥܬܐ ܪܘܝܚܬܐ، ܩܡ ܢܕܚ ܟܠܗ ܟܠܝܬܐ ܠܡܟܝܢܐ، ܐܣܢܐ، ܫܪܝܬܐ ܡܢ ܚܦܪܬܐ ܘܙܪܥܬܐ ܘܚܪܬܐ ܙܪܥܬܐ. ܐܢܐ ܚܙܕܬܐ ܒܚܪܬܐ. ܐܢܐ ܟܠܝܗܝ ܟܐ ܣܢܩܝ ܠܡܟܝܢܐ، ܦܠܐ ܣܢܩܝ ܠܐܝܕܐ ܦܠܘܚܝܬܐ ܪܒܐ. ܡܢܕܝ ܕܐܪܒܥܐ، ܡܨܝܢܬܐ ܠܗܡ ܡܦܠܚܬܐ ܕܐܣܢܐ ܓܘ ܙܪܥܬܐ ܒܪܘܝܚܘܬܐ ܕܚܪܢ. ܙܪܥܬܐ ܕܝܗ ܡܦܠܚܝ ܠܗ ܐܣܢܐ ܒܘܫ ܪܒܐ. ܢܘܩܙܐ ܕܚܡܫܐ، ܠܫܒܝܪܐ ܕܡܫܢܝܬܐ ܒܨܘܪ ܢܦܩܬܐ، ܗܡ ܐܝܬ ܚܕ ܡܥܒܕܢܘܬܐ ܓܘ ܪܘܝܚܘܬܐ ܕܙܪܥܬܐ ܕܝܗ. ܡܣܒܒ ܕܐܟܝ ܐܡܪܢ ܫܒܝܪܐ ܕܡܫܢܝܬܐ ܪܒܐ ܝܠܗ ܘܐܪܙܢܝ ܝܠܗ. ܢܦܩܬܐ ܕܫܘܩܐ. ܒܣܒܒ ܝܘܩܪܐ ܕܝܗ ܚܢܟܐ ܝܠܗ ܘܒܪܝܙܐ ܝܠܗ، ܡܨܐ ܡܫܢܐ ܠܦܝܐ ܕܟܝܠܘܡܬܪ ܕܐܟܝ ܕܕܟܪ ܗܘܐ ܠܢ. ܐܝܬܢ ܚܕ ܛܘܦܣܐ ܠܐܟܐ ܕܐܟܝ ܕܐܡܪܐ ܠܐܟܐ. ܡܥܒܕܢܐ ܫܚܡܬܐ ܕܫܟܝܚܘܬܐ ܪܘܝܚܐ ܡܢ ܐܪ̈ܥܬܐ ܙܪܥܬܢܝ̈ܐ، ܠܙܪܥܬܐ ܐܝܟ ܕܝܠܗ ܓܘ ܐܝܟܢܝܘܬܐ ܓܘ ܐܪܓܢܬܝܢ ܘܐܘܣܬܪܠܝܐ. ܐܪܓܢܬܝܢ ܘܐܘܣܬܪܠܝܐ ܦܢܝܬܐ ܕܙܪܥܬܐ ܪܘܝܚܘܬܐ ܕܚܛ̈ܐ. ܫܘܩܢܐ ܕܝܗ ܐܝܟܐ ܝܠܗ؟ ܫܘܩܢܐ ܕܝܗ ܝܠܗ ܓܘ ܝܘܪܘܦ. ܫܘܩܐ ܕܝܗ ܝܠܗ ܓܘ ܝܘܪܘܦ، ܪܚܩܐ ܐܠܦ̈ܐ ܕܟܝܠܘܡܬܪ̈ܐ. ܕܐܟܝ ܟܡܐ ܡܫܢܝ ܠܗ ܒܐܘܪ̈ܚܬܐ ܝܡܝ̈ܐ ܕܐܟܝ ܐܡܪܢ. ܐܝܟ ܦܢܝܬܐ ܐܡܬܢ ܕܙܪܥܬܐ ܕܝܗ ܝܠܗ ܓܘ ܐܘܚܕܢ̈ܐ ܡܚܝܕ̈ܐ ܘܟܢܕܐ ܘܪܘܣܝܐ ܚܘܝܕܝܬܐ، ܕܐܟܝ ܡܨܝ، ܝܥܢܝ ܡܫܢܝ ܠܗ ܚܛ̈ܐ ܒܐܘܪܚܐ ܫܒܟܐ ܡܢ ܣܟܐ ܕܦܪܙܠܐ. ܐܝܬܢ ܚܕ ܫܒܟܐ ܡܢ ܣܟܐ ܕܦܪܙܠܐ، ܡܨܝ ܡܫܢܝ ܠܗ ܚܛ̈ܐ ܓܘܗ ܠܐܟܐ. ܪܘܝܚܘܬܐ ܕܦܪܣܬܐ ܕܙܪܥܬܐ ܓܠܐ ܒܝܬܘܬܐ ܓܘ ܝܒܝܫܬܐ ܟܠܝܗܝ. ܐܝܟܐ ܗܘܐ ܦܪܝܣܬܐ ܒܘܫ ܪܒܐ ܙܪܥܬܐ ܕܝܗ؟ ܓܘ ܟܠ ܝܒܝܫܬܐ. ܐܠܐ ܫܟܝܚܘܬܐ ܒܘܫ ܪܘܝܚܐ ܝܠܗ ܓܘ ܝܒܝܫܬܐ ܕܐܣܝܐ. ܝܒܝܫܬܐ ܕܐܣܝܐ ܐܝܬ ܬܠܬܐ ܕܫܟܝܚܘܬܐ ܫܘܚܡܠܗ ܩܡܚܐ ܬܒܝܠ. ܝܥܢܝ ܬܠܬܐ ܡܐ ܕܦܐܫ ܙܪܝܥܐ ܡܢ ܚܛ̈ܐ ܓܘ ܬܒܝܠ ܝܠܗ ܓܘ ܝܒܝܫܬܐ ܕܐܣܝܐ. ܬܠܬܐ. ܐܢܐ ܐܘܚܕܢܘ̈ܬܐ، ܨܝܢ، ܗܢܕ، ܐܘܚܕܢ̈ܐ ܡܚܝܕ̈ܐ ܘܦܪܢܣܐ، ܫܩܠܝ ܫܟܝܚܘܬܐ ܓܘܪܐ ܓܘ ܬܦܪܝܬܐ ܪܫܝܬܐ ܕܚܛ̈ܐ. ܐܝܬܢ ܓܘ ܝܒܝܫܬܐ ܕܐܡܪܝܟܐ ܬܝܡܢܝܬܐ ܐܝܬܢ ܓܘ ܐܪܓܢܬܝܢ. ܐܘܣܬܪܠܝܐ ܝܠܗ ܓܘ ܦܢܝܬܐ ܬܪܝ، ܬܪܝ ܦܢܝܬܐ ܕܝܗ ܝܠܗ ܓܘ ܬܝܡܢܐ ܡܕܢܚܝܐ ܘܬܝܡܢܐ ܡܥܪܒܝܐ. ܟܠܚ ܠܐܟܐ، ܕܪܫܐ ܐܚܪܢܐ ܒܬ ܫܩܠܚ ܒܘܬ ܬܓܪܘܬܐ ܬܒܝܠܝܬܐ ܕܩܡܚܐ.